ཡ་ཇུ་ལེ། ཏེ་ནེ་དེ་རིང་ང་ཞ་འི་ལྡི་ལི་ཡ་སུ་པྲིམ་ཀོརཊ་ན་ཨིན། དེ་རིང་ང་ཏང་ཚང་མ་ཐུར་རྒྱུ་ཟིན་ནོག། མ་ཧཱ་བོ་དྷི་མ་ཧཱ་བི་ཧ་ར་མུག་ཏི་ཨན་དོ་ལན། ང་ཏང་ཁེ་ན་རྡོ་རྗེ་གདན་ནི་མཆོད་རྟེན་ཆེན་མོ། དེ་ནེ་ཕྱི་རོལ་མུ་སྟེགས་པའི་ལག་ན་བུད་དེ་ང་ཏང་ནང་པ་ཚང་མ་དེ་ལྟ་ག་ཁེ་ན་ང་ཏང་འཛིན་སྐྱོང་ནང་དེ་ནེ་དེ་ཀ་ལྟ་རྟོག་མཛད་ཅེས་སི་དབང་ཆ་ནང་པ་ཧྲིལ་བུ་ཐོབ་དགོས་ཟིན་ཟེར་ང་ཏང་དུས་མ་མང་པོའི་ནང་མཉམ་པོ་དེ་ནེ་ང་ཏང་འདི་ཀ་ལས་འགུལ་ཧྲུལ་ལིན་ཨིན་ནོག། ཡ་དེ་རིང་ཌོག་ཊར་ཨ་ཀཱཤ་བླ་མ་སྐུ་མདུན་ནང་དགེ་སློང་ནང་དགེ་འདུན་ནང་དེ་ནེ་དེ་ཚང་མ་དེ་ནེ་ད་ལ་ག་ཏར་དྷར་ན་པར་དར་ཤན་ཞུ་ཅ་མེད་ན་ང་ཏང་ད་མ་ན་མ་ཤ་ལ་ཡ་ཏ་ར་ཟེར་ར་ཙོགས་ཟ་ཆ་ངོ་རྒོལ་ཟེར་ར་ཙོགས་སྣ་ཚོགས་བཅོས་ནེ་དེ་རིང་ལག་བག་ཞག་546ཅིག་སོང་སེ་ནོག། སྐྱོད་པ་དེ་ལ་མཉམ་པོ་མཉམ་པོ་དེ་ནེ་ང་ཏང་སུ་པྲིམ་ཀོརཊ་ཨིན་ན་དེ་ནེ་ང་ཏི་འི་ཀེས་བོ་འགྲུལ་ལ་ནོག། ང་ཏང་ནང་པ་ངོ་ནི་ག་ན་ཁེ་ན་བན་ཏེ་སུ་རེ་ས་སའིས་ 2012སི་ནང་དེ་ནེ་ཁོང་ཛད་ཨིན་ན་ཁེ་ན་རིཊ་པི་ཊི་ཤན་སལ་ཡོད་དེ་ནོག། དེ་ཀ་ཕྱག་ལས་མཛད་དེ་ཡོད་ནོག། དེ་ལ་ང་ཏང་ཁེ་ན་ཝ་ཀིལ་མ་མང་པོ་ཨེན་གེཇ་ཡོད་སོང་། ང་ཏང་ཚང་མའི་ཕི་ཡ་མ་ལ་དྭགས་པའི་དེ་ནང་ང་ཏང་ཧི་མ་ལ་ཡན་རི་ལྗོངས་སི་ཕི་ཡ་མ་དགའ་མོ་ཅན་མ་སྐྱིད་པོ་ཅན་ང་ཏང་སྤོབས་པ་སྐྱེ་ཅེས་སི་སྤེ་ར་ཅིག་ཅིག་ཡོད་ནོག། དེ་རིང་ནོ་མོ་བདེ་ཆེན་ཁོང་ལི་ཀིར་ན་བཞུགས་སེ་ནོག་ལ་དྭགས་ན། དེ་རིང་ཁོང་ང་ཁེ་ན་ཝ་ཀིལ་ཚང་མའི་ནང་ཅིག་ཅིག་ཁོང་བཞུགས་སེ་ནོག། ཡོད་པ་དེ་རིང་ཨ་ག་སི་དེ་རིང་དེ་རིང་ཚེས་པ་ 11, 11. 11ཨིན་ནོག། 11, 11 ཨ་ག་སི། དེ་རིང་ཁེ་ན་དག་ས་སུ་པྲིམ་ཀོརཊ་ཨིན་ན་ཁེ་ན་ང་ཏི་འི་རྡོ་རྗེ་གདན་ནི་ཀེས་སི་སྐོར་ལ་དེ་རིང་ཧི་ཡ་རིང་ཡོད་པིན། དེ་ནེ་དེའི་སྐོར་ལ་ཅི་སྐྱོད་ཞུས་སེ་དེ་ནེ་ནོ་མོ་བདེ་ཆེན་ལ་ང་ཏང་ཞིབ་གསལ་ཙ་པིག་ཞུ་ཨིན། ང་ཏང་ཚང་མ་ནོ་མོ་བདེ་ཆེན་ལ་དེ་རིང་ཁེ་ན་ང་ཏང་ཁེ་ན་མ་རེ་བ་མ་ཡོད་པིན་གྱི་དེ་རིང་ཅི་ཏོང་ཞིག་དེ་ཀེས་པོ་ཁེ་ན་རྒྱལ་ལེགས་བིང་སེ་ཡོང་ཨིན་ན་བསམ་སྟེ། དེ་ནེ་དེ་རིང་ཅི་སྐྱོད་ད་ང་ཏང་ཧི་ཡ་རིང་པོ་ཞིག་ག་ཟུག་ཞིག་སྐྱོད་དེ་ནོག་ཡོ། ད་ང་ཏང་འི་སུ་པྲིམ་ཀོརཊ་ན་ཡ་ལེ་ནའིན་ཇ་ཇི་བེན་ཆ་ཞིག་བཞུགས་ཏེ་ཡོད་སབ་རི་མ་ལ་ཀེས་ན་ཡ་ལེ། ད་འོ་དེ་བོ་འོ་དེ་ཀེས་པེ་ནང་ང་ཏང་ཅི་ཨི་ཤུས་ཡོད། ཨར་ཊི་ཀལ་25, 26, རི་ལི་ཇས་ཕི་རི་ཌམ་ཨིན་ནོག་ཡ་ལེ། མེ་ནེཇ་མེནཊ་ཨོཕ་རི་ལི་ཇས་ཨིན་སི་ཊི་ཊུ་ཤན་ཨིན་ནོག་ལེ། འོ་དེ་ཚང་མ་ཌའི་རེཀ་ལི་ཨིན་བོལབ་ཡོད་ཡ་ལེ། དེའོ་ནང་མཉམ་པོ་ཡང་ཨི་ཤུ་ཅིག་དེ་མ་ན་དེ་ཡོད་ཀི whether state has power to regulate or interfere in religious matters ཟེར་ཏེ་ལེ། འོ་ད་ནའིན་བེན་ཆ་ཅི་ཇཇ་མེནཊ་བཏང་ནང་དེའོ་ང་ཏང་ཀེས་ཨིན་ན་མ་ཧཱ་བོ་དྷི་ཀེས་ང་ཏང་དེའོ་ཨིན་ནོག་ལེ། ཐ੍རི་ཇ་ཇི་བེན་ཆ་ཨིན་ནོག་ཡ་ལེ། དེ་བོའི་ཀ་བའིན་ཌིང་ལུས་ས་ནོག་ལེ། དེ་བོའི་ཇས་ཏེ་ད་ང་ཏང་ཨི་ཟུག་པོ་ཨོག་ཊོ་བར་1སཊ་ཝིག་ཨིན་ན་ང་ཏང་ཌེཊ་ཐོབ་སྟེ་ཡོད་དེ་ཡ་ལེ། ད་ཀི་ཨི་ཟུག་སབ་རི་མ་ལ་ཀེས་ཨིན་ན་ཅི་ཁོ་ནེ་ཇཇ་མེནཊ་བཏང་ན་ཅི་ཨིན་ཊར་པི་རི་ཊེ་ཤན་བཏང་ན་དེ་བོ་ང་ཏང་ལ་ང་ཏང་ཕི་ཡ་ཕེ་ཝ་རེ་བལ་ཨང་ཨིན་ནོག་ལེ་ཅིག་པ། དེའོ་ནང་མཉམ་པོ་བའིན་ཌིང་ཨང་ཨིན་ནོག་ཡ་ལེ། དེ་ཕི་ཡ་ང་ཏང་འི་དེ་རིང་ངི་པྲོ་སི་ཌིང་སི་ན་དེ་ན་སྐྱོད་ལེ་ཀི་ང་ཏང་ཨོག་ཊོ་བར་1སཊ་ཝིག་གི་ཌེཊ་ཐོབ་སྟེ་ཡོད་ལེ། མ་མར་བདེ་མོ་ར། དེ་ནེ་ད་ཨི་ཟུག་ཟེར་འདུག་པ་ཡ། ང་ཏང་ལ་དྭགས་སི་ན་སྤེར་ན་ལ་དྭགས་ཁོ་ནའང་སྤེ་ར་བཏང་ན། ཨོ་ལེ། ཡ་ང་ཏང་རྒྱ་གར་གང་མའི་ནང་པ་ངོ་ནི་ཁེ་ན་ཨིན་ན་ཌོག་ཊར་ཨ་ཀཱཤ་བླ་མའི་འི་ལས་འགུལ་བོ་ལ་རྒྱབ་སྐྱོར་དང་དེ་ཚང་མ་མ་རྒྱ་ལ་རྒྱ་མ་ན་རྒྱ་གར་རི་མ་ན་ཀ་རུང་ས་ན་ཡོད་དེ་ནོག་ཧ་ལ། ཡ་ལེ། དེ་ང་ཏི་ཧི་མ་ལ་ཡན་རི་ཇོན་ནང་འདུག་དེ་ན་དམིགས་བསལ་ལི་ལ་དྭགས་ན་མ་རྒྱ་ལ་དག་ས་མི་ཚང་མ་ལ་ཧ་གོ་སེ་དེ་ནེ་ང་ཏང་ཨིན་ནེ་ཀ་དྷར་ན་ཙོགས་ཡ་དེ་ཟུག་བཞུགས་སང་སྐྱོད་ད་མ་ཡིན་ནང་། དེ་ནེ་ང་ཏང་བུལ་དུ་སི་ཐོག་ན་དེ་ནེ་ཌོ་ནེ་ཤན་ནི་ཐོག་ན་ཡ་སོ་ཤལ་མི་ཌི་ཡའི་ཀ་ཁེ་ན་མི་ཚང་མ་ལ་ཧ་གོ་བཏང་ཅེས་ཨེ་ཝེར་ནེས་སྤེལ་ཅེས་དེ་ཚང་མ་ཕྱག་ལས་རྒྱལ་ལ་མཛད་འདུག། ཨིན་ནང་དེ་ན་ཡང་མ་མི་མང་པོའི་ཨ་ཀ་ན་ད་ཅི་ཐོབ་བ་ནོ་སུ་པྲིམ་ཀོརཊ་ན་མ་ཁྲང་བསམ་ལོག་ཟེར་ཁན་ནི་མ་ན་ང་ཏང་སྤོབས་པ་ཅག་ཅ་ཞིག་ང་ཏང་རེ་བ་མ་ཆེན་མེ་ཡོད་ནོག་པ་ལ། དེའོ་ཅག་ཅ་སི་ཡང་སྤེ་ར་བཏང་འདུག་པ། ཨིན་ན་ངེ་ན་ག་ཟུག་ཞིག་མོལ་ལ་ད་ང་ཏང་། དེའོ་ཁོ་ནེ་ད་ཙ་པིག་བ་ཧེམ་ཙོགས་སེ་ནོག་ཡ་ལེ། སྟས་ཏེ་ཁེར་ན་ང་ཏང་ཀོན་སི་ཊི་ཊུ་ཤན་ན་ཨར་ཊི་ཀལ་13ཟེར་ཏེ་ཡོད་ཀྱག་ཡ་ལེ། ཀ་བོ་ཟེར་ནོག་ཀི་ང་ཏང་ཕན་ཌ་མེན་ཊལ་རའིཊས་པོ་ཨ་གར་ཡང་ལོ་ཞིག་གི་ཨིན་ཕྲིན་ཇ་ཅོ་ཡོད་ན་དེ་ལོ་བོ་བོའིཌ་ནོག་ཡ་ལེ། ང་ཏང་ཡང་ཏོ་ཕན་ཌ་མེན་ཊལ་རའིཊ་ཡོད་ཀྱག་ཀི་བོ་ཊོ་ནེ་བུ་དིསཊ་ཨིན་སི་ཊི་ཊུ་ཤན་གུན་ང་ཏང་ར་མེ་ནེཇ་ཅོ་ཨིན་ཟེར་ཏེ་ཡ་ལེ། དེ་བོ་ང་ཏང་ཇབ་ཀོན་སི་ཊི་ཊུ་ཤན་ came into existence དེ་ན་ཞག་ནེ་ཕར་ལ་ང་ཏང་མ་ཧཱ་བོ་དྷི་ཊེམ་པལ་བོ་ང་ཏི་ནང་ང་ཏང་བོ་ཊོ་མེ་ནེཇ་མེནཊ་ནེ་ལག་ཨོ་ཊོ་མེ་ཊི་ཀ་ལི་ཡོང་དགོས་ཤེས་ཨིན་ཀྱག་ཡ་ལེ། མ་སྐྱོ་མེ་སྤེ་ར་གི་ནོག་ཀི་ཨི་ཙམ་ལོ་མང་པོ་གོར་ཨི་ཨཕ་ཊར་ད་ཀོན་སི་ཊི་ཊུ་ཤན་ཨི་ཟུག་གི་ན་ཡོང་ཨེག་ཛིས་ཊེན་སི་ན་ཡོང་ཅེས་སི་ཞག་སྟིང་ནེ་ཡང་ཨི་ཙམ་ཊའིམ་གོར་ཅེས་དེའོ་མ་ཧ་བབ་སེ་སྤེ་ར་ནོག་ཡ་ལེ། ཇབ་ཀི་བི་ཧར་གོ་ཝར་མེནཊ་ན་ཁོ་རང་ངོ་ནེ་ལེ་ཇིས་ལེཊ་ཅོས་ཏེ་ཨི་ཨེཀ་པོ་རི་པིལ་ཅོ་ཅེས་པོ་ཁོ་ནེ་ཌིའུ་ཊི་ཨིན་ནོག་ཡ་ལེ། ཁོ་ན་ཌིའུ་ཡུ་ཅོ་མ་ལབ་ཡུ་མི་ཅོ་ཡ་བཞུགས་ཅེས་པོ་ད་ཁོ་རང་ངོ་ནེ་ཨི་ཟུག་ཡོད་འགྲོ། ཁོ་རང་ངོ་ནེ་པར་སོ་ནལ་མོ་ཊིབས་ཡོད་ནང་བོཊ་བེངཀ་པོ་ལི་ཊིཀས་ཡོད་ནང་ཅི་ཡོད་ནང་ཡོད་འགྲོ་ཡ་ལེ། བཊ་ཇོ་BT ཨེཀྚ་པོ་ཡ་ལེ་ཨར་ཊི་ཀལ་13ནི་ནང་ཀོ་ཁོ་རང་ནེ་ཁོ་རང་རི་པིལ་ཆ་ཅེས་སི་ཨི་ཟུག་ཞིག་ཀོན་སི་ཊི་ཊུ་ཤན་ནི་པྲོ་བི་ཞན་བཏང་སྟེ་ཡོད་ཀྱག་ཡ་ལེ། ད་དག་ས་ཚག་པའི་མ་ལབ་ངའི་ཀེས་སི་ཊ་ཌི་ཅོ་ཟ་ནེ་ད་ཏེའོ་ཧ་བབ་སི་སྤེ་ར་ཏེའོ་དུག་གི་ང་ད་དག་ས་ཚག་པའི་ཐོབ་པོ་ཅེས་མ་ཐོབ་པ་ནོག་མ་ལབ་ཏེའོ་མ། That is the bigger question ལེ། ཐིག་ཐིག། ཡིན་ནོ་ཡ་ལེ། ཡོད་པ་ཚང་མ་ད་དག་ས་ཁེ་ན་སུ་པྲིམ་ཀོརྚ་ཏི་ན་ད་ཁོ་གཙང་བོ་མ་ཟེར་སྤི་ང་ཏང་ཨེག་དམ་དེ་རིང་ཅིག་ཅི་ཡ་ཐོ་ར་ཅིག་ཅི་ཡ་ཞག་ཅིག་ཅིག་ཉིས་ལ་ཁོ་ཇཇ་མེནྚ་ཅིག་ཡོང་ཆ་མེད་ནོག་ཧ་ལ། ཡིན་ནོ་ལེ། ད་དག་ས་ཌོག་ཊར་ཨ་ཀཱཤ་བླ་མ་ནང་ཨི་དགེ་སློང་ནང་དགེ་འདུན་ཚང་མ་ད་རུང་ཧར་ཏལ་ཛད་དེ་ནི་དཔེར་ན་མདང་ང་ཏང་ཞག་མ་ཅིག་ཅིག་10་ཏ་རིག་གི་ཞག་ང་ཏང་ཇན་ཏར་མན་ཏར་ལ་དེ་ནས་མ་ན་ཆར་པ་བསྟན་ནི་ཙམ་ཞིག་ནི་ད་དགེ་སློང་ནང་དགེ་འདུན་ནང་མི་མང་པོ་ཚོགས་སེ་ཁེ་ན་དྷར་ན་བཞུགས་སེ་ནོག། དེ་ན་ཙོགས་ལ་ཨི་ཡོ་ཁེ་ན་ཇ་རི་བོར་ཆ་ཡིན་ཐིག་འདུག་པ་ལེ། ཨི་ང་ཏང་ལས་འགུལ་བོ། ཨོ་ལེ། དེ་ཇ་རི་བོར་ཆ་སོ་ཁེ་ན་དེ་ཇཇ་མེནྚ་ནི་ཀ་ང་ཏང་དེ་ཁྱར་ལེབ་ཆ་སི་ཕི་ཡ་ཙམ་ཅིག་ཁག་ཅན་ཡིན་ནོག། ཡ་གལ་ཏེ་དེ་ཇ་རི་ཀ་བོར་ན། དེ་ནི་ང་ཏང་ནང་པ་ཡིན་ཟེར་ཁན་ནི་མི་རིགས་ཚང་མ་ཨི་ཡོ་ལ་རྒྱབ་སྐྱོར་ཅོ་ཆ་སི་ཙམ་ཅིག་ཁག་ཅན་ཡིན་ནོག། ངེ་ན་ཅི་མོལ་ལེ་དེ་སྐོར་ལ། ཨོ་ང་ཏང་ཨ་བ་ཟ་ཨུ་ཐའི་ཅོ་ཅེས་ཙ་པིག་ཨིན་ནོག། ཙ་བའི་ཀ་བའི་ཙ་པིག་པྲེ་ཤར་ཀྲི་ཨེཊ་ཆ་ནོག། མི་ཌི་ཡ་ཨ་ཊེན་ཤན་ཡོད་ནོག་ཧ་ལེ། དེ་བའི་ཀ་ཨ་ཝེར་ནེས་སང་ཡོད་ནོག་ཡ་ལེ། ཅི་ཟེར་ན་མི་མང་པོ་ཞིག་ག་ལ་དྭགས་སང་ལ་དྭགས་པ་ཟེར་ནང་སུ་ཟེར་ནང་མང་པོ་ཞིག་ཏེའང་ཡེ་ཤ་ཡད་ང་ཨ་གར་བོདྷ་ག་ཡ་ཀ་བི་ཨི་ཟུག་བི་ཟིཊ་མ་ཅོ་ན་ཏེའོ་ཁྱད་མེད་འགྲོ་གི། ང་ཏང་ཨ་ཀ་ཧིན་དུ་མེ་ནེཇ་མེནྚ་ཅིག་ཡོད་ཀྱག། མ་ཧན་ཅིག་དུག་སྟེ་ཡོད་ཀྱག་ཟེར་ཏེ་ཨི་ཟུག་ཞིག་ཡོད་ཀྱག་ཧ་ལེ། ཏེ་ཕི་ཡ་མ་ཏླབ་ཨི་ཨ་བ་ཟ་ཨུ་ཐའི་ཅོ་ཅེས་ཏེ་ཚང་མ་ད་མ་ཨི་ཟུག་ཆ་ནོག་ལེ། ཧེལཔ་ཕུལ་ཨིན་ནོག་ཡ་ལེ། ཀེས་པེ་ཕི་ཡང་ཧེལཔ་ཕུལ། ཨལ་ཊི་མེཊ་ལི་ཨི་ཟུག་ཇཇ་མེནྚ་བོ་སུ་པྲིམ་ཀོརྚ་ཏེ་བཏང་ཅེས་ཨིན་ནོག་ཡ་ལེ། བཊ་ཏེ་བའི་ནང་ཅི་ཚང་མ་ང་ཏང་ཕེ་ཝར་ཨིན་ན་ཡོད་ཡ་ལེ། ཨར་ཀི་ཡོ་ལོ་ཇི་ཀལ་ཕའིན་ཌིངས་ཧིས་ཊོ་རི་ཀལ་ཕའིན་ཌིངས་ཟེར་ནང་མ་ནེ་ཨ་ཤོག་གི་ཊའིམ་ནེ་ཕར་ལ་ཨི་ཟུག་དག་ས་ཚག་པའི་ས་སྟེ་ཁྱོང་ནང་ཅི་ཅ་ལག་ཐོབ་སྟེ་ཡོད་ཡོང་ཅི་མ་ན་ལེ། ཨེན་ཊི་ཀུ་ཊིས་ཏེ་ཚང་མ་ལིབ་ཏེ་བའི་ཀ་ལྡེ་མོ་ཅོས་ཏེ་ཁོ་རང་ཨི་པྲ་ཀྲིཏ་ལེང་གུ་ཨེཇ་ཟེར་ནོག་པ་ལེ། ཏེ་ཏུས་སེ་ཡ་བྲ་མི་ཡང་ཟེར་དུག་ཡ་ལེ། ཏེ་འོ་ན་བྲིས་ཏེ་ཡོད་ཏེ་ནོག་ཀི་ཨི་ཡོ is the seat of enlightenment of Lord Buddha ཟེར་ཏེ། ཏེ་བའི་ན་ཅང་ཨི་ཟུག་ཨེམ་བི་གུ་ཨི་ཊི་མེད་ཀྱག་ཡ་ལེ། ཀི་ཨི་ཡོ་ཨི་ཟུག་དག་ས་ཡང་སུ་རི་ཟེར་མི་རུ་ཀི་ཧིན་དུའི་བིཤ་ནུའི་ཨ་བ་ཏར་ཨིན་ནོག། ད་ཏེ་བའི་ན་ཅང་ཁོ་ན་ཝེ་ལིའུ་མེད་ཡ་ལེ། ཨིན་ན་ཟུག་ཟེར་ཅེས་སི་སྤེ་ར་ནོག་ལེ། ཐུགས་རྗེ་ཆེ། ཅོ་ཅོ་བདེ་ཆེན་ལེ། ལེ། དེ་ནེ་བདེན་པའི་ཨི་ཀེས་པོ་ང་ཏང་སུ་པྲིམ་ཀོརྚ་ཡང་འགྲུལ་ཨིན་ནོག། དེ་ན་ཁེ་ན་ང་ཏང་ཝ་ཀིལ་བ་མང་པོ་ང་ཏང་ཨེན་གེཇ་ཅོས་སོང་། དེ་འཕྲོ་བ་དེ་ནེ་ང་ཏང་ལ་དྭགས་སི་ནང་པ་ཉེ་རང་ཨིན་ན་ཐུགས་འདྲེས་སེ། དེ་ནེ་དེ་ཟུག་ཚ་ན་ནང་མཉམ་པོ་ཉེ་རང་ང་ཐོག་མར་ཧྲན་ཏེ་ཚ་ན་ནང་མཉམ་པོ་ཨིན་ན་ཕྱག་ལས་མཛད་དུག། དེ་ཕི་ཡ་ང་ཞ་ལ་དྭགས་པ་ཚང་མའི་ཕྱོགས་ནེ་མ་ཚད་པའི་མ་ན་ཧི་མ་ལ་ཡན་རི་ལྗོངས་སི་ནང་པ་ཚང་མའི་ཕྱོགས་ནེ་ཉེ་རང་ཐུགས་རྗེ་ཆེ་ཞུ་ཨིན། བཀྲ་ཤིས་བདེ་ལེགས་ཞུ་ཨིན། དེ་ནེ་ཡོང་ཆ་ཆ་ནི་དུས་སི་ནང་ཉེ་ཞ་ཚང་མ་མ་ཧྲན་ཏེ་བརྩོན་འགྲུས་མཛད་དེ་ནང་པ་ཨིན་ན་རྒྱལ་ས་ལེ། ཐུགས་རྗེ་ཆེ། སྐུ་ཚེ་རིང་། ཨོ་ལེ། ད་ངའི་ཨིན་ཊར་ཝེན་ཤན་བོའང་ཏེ་ནའོ་ཨིན། མེན་ལི་ཡ་ལེ་ཀི་ཨོལ་རེ་ཌི་མེན་པི་ཊི་ཤ་ནར་གུན་ནི་ཕྱོགས་ནེ་ཝ་ཀིལ་ཡོད་ཏེ་ནོག་ཧ་ལེ། བཊ་ངའི་ཨིན་ཊར་ཝེན་ཤན་བོའི་ནང་ཏེའོ་ཨིན་ཀི་མ་ཧཱ་རཱཤ་ཊ་མན་ཏེ་ལ་དྭགས་ཨིན་ཌི་ཡ་ནང་ཧི་མ་ལ་ཡན་ཧོལ་རི་ཇན་ཨིན་ན་ཧ་ལེ། ལ་དྭགས་ཨིན་ནོག། ལ་ཧོལ་སྤི་ཏི་ཀི་ནོར་ཨིན་ནོག། ཏེ་ནེ་སི་ཀིམ་ཡོད་ཀྱག། ཨ་རུ་ན་ཅལ་ནེ་ཏ་ཝང་ཡོད་ཀྱག། ཏེ་ནེ་ཀིཤ་ཏི་ཝར་ནེ་པེ་ཌར་ཝེ་ལི་ཡོད་ཀྱག། ཨི་ཚང་མའི་ནང་ a distinct type of Buddhism ཞིག་ཕ་ལོ་རིཤ་ཅོས་ཏེ་ནོག། Continuously for more than 2000 years ཧ་ལེ། ཏེའོ་སོང་པ་སང་ཏེ་བོའི་ཕྱོགས་ནེ་རེ་པི་རི་ཛེན་ཊེ་ཤན་ཞིག་ངས་བཏང་སྟེ་ཨིན་ཀི་ང་ཡང་ཨིན་ནའོ་ཌི་མཱནཌ་ཨིན that BT Act should be repealed and management should be given fully to the Buddhists of this country ཟེར་ཏེ་ལེ། མ་རྒྱལ་ལ་མཛད་དེ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཨ་ཀ་ནེ་ཨི་ཟུག་ཨི་ཁོང་ AOR ཨིན་ནོག་ཡ་ལེ། ངེ་ར་ཁོ་ཅི་ཙོང་ཊི་ཅརས་ཨིན་ན། ཨ་ཆ་ཨ་ཆ། མེན་པི་ཊི་ཤ་ནར་ཇོ་ཨི་ཟུག་2012 ནང་སི་པི་ཊི་ཤན་ཕའིལ་ཅོས་ཡ་ལེ། ཨོ་ལེ། ཁོང་ནེ་ AOR ཨི་ཤྲེ་དམ་བ་རེ་བཞུགས་ཏེ་ནོག་ཡ་ལེ། ངེ་ར་ཅི་ཙོང་ཊི་ཤྲེ་དམ་བ་རེ། ཇུ་ལེ། नमस्ते जी। ཇུ་ལེ། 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 आप है वकील साहब हमारे बुद्धिस्ट की तरफ से, श्रेय दम्बरे। यस, यस, मैं खुद बुद्धिस्ट हूँ। जी, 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 जी। और मैं खुद बुद्धिस्ट हूँ और मैं जो मेन पिटिशनर है भंते नागार्जुन सिरिसेसई, इनकी तरफ से मैं advocate on record हूँ सुप्रीम कोर्ट में। जी, जी। एंड एचएन भी मेरे साथ ही है, हम भी togetherly we are fighting for the Mahabodhi Mahavihar's case. बहुत खुशी की बात है। लद्दाखियों के लिए कुछ मैसेज देना चाहेंगे? वो हमारे लद्दाखी भाई लोग जो है, हर दफा जो है आप लोगों के ओर से जो है एक अच्छा खबर सुनने के लिए जो है बेताब बैठे हैं, है ना? Yes, yes, yes. जब भी एक डेट होता है तो आज तो जो है पूरे लद्दाख में जो है टिकटिकी लगा के जो है ये सुप्रीम कोर्ट की तरफ लोग देख रहा है और 26-27 मंदिरों में तो जो है खूब पूजा अर्चना चल रहा है। मैं वही बोलना चाहूँगा कि नहीं, क्या इसके पहले भी मुझे पता था, आकाश लामा जी ने एक बार इसके पहले मेंशन किया था कि जो लद्दाखी बुद्धिस्ट है, हिमालयन रेंज के जो बुद्धिस्ट है ये, और जो हमारे ट्रेडिशनल बुद्धिस्ट मैं उनको बोलूँगा, जो इस तरफ के पूरे लद्दाख से लेके ये हमारा जो अरुणाचल तक के जो बुद्धिस्ट है, ये जब भी महाबोधि महाविहार का केस लगता है सुप्रीम कोर्ट में, तो सब लोग इसके लिए बहुत ज़्यादा प्रे करते हैं, साधना करते हैं, प्रे करते हैं और थिमचोल बोलते हैं हम अच्छा, ओके। तो इस प्रकार से जो पूजा करते हैं, तो इस चीज़ की वजह से कहीं ना कहीं हमें जो ब्लेसिंग्स मिलती है, तो मैं उनका बहुत बहुत धन्यवाद देना चाहता हूँ। इतने सालों से लद्दाखी बुद्धिस्ट लोगों ने जो धम्म को बचा के रखा है और अपने अंदर में जो धैर्य रखा है, उस चीज़ को मैं बहुत सराहने की बात है, वो बहुत अच्छी बात है, उसको मैं बहुत तारीफ़ करता हूँ उस चीज़ की। और कहीं ना कहीं इनकी जो डिटर्मिनेशंस है और इनका जो धैर्य है, इसके वजह से हमें एक फ्यूल मिलता है, हमें जो एक आग मिलती है महाबोधि महाविहार के इस केस के लिए रात दिन काम करने के लिए, बिना सोए बिना थके काम करने के लिए, क्योंकि हमें पता है कि हमारे जो बौद्ध लोग हैं लद्दाखी रीजन में या फिर हिमालयन रीजन के बेल्ट में, ये कितने डिफ़िकल्ट सिचुएशन में रह के बुद्ध धर्म को बचा के रखे हैं। तो कहीं ना कहीं ये हमारी भी जिम्मेदारी बनती है, हम उनके साथ अपना एक साथ जो है हमारा जो है फ्रेंडशिप है, उस चीज़ को हम चेरिश करते हैं। और सभी जितने भी हमारे लद्दाखी भाई हैं और जो इंडियन बुद्धिस्ट है और ट्रेडिशनल बुद्धिस्ट है, मैं उनको शुक्रगुजार हूँ, उनको बहुत बहुत धन्यवाद देना चाहता हूँ हमारे लिए प्रे करने के लिए। धन्यवाद। तो ये जो मैंने अभी बताया आपको, ये जो बहुत उम्मीद है सुप्रीम कोर्ट से जो है हमारे, तो उसमें जो है आप जो है थोड़ा सा जो है इनके हौसला अफजाई बोलिए, तो हमारा केस जो है कितना स्ट्रांग है, क्या विचार है आपका, जो है पोजीशन कैसे है आज के डेट में? हमारा केस इतना स्ट्रांग है कि चाहे वो हिस्टोरिकल रिकॉर्ड हो, धर्मशास्त्र हो, बौद्ध धर्मशास्त्रों के, बुद्धिस्ट शास्त्र हो या हिंदू धर्मशास्त्र के हिसाब से हो, हर चीज़ पे हर तरीके से हमारा केस स्ट्रांग है हमारे फेवर में। इसके विरुद्ध में जो राज्य सरकार है, बिहार गवर्नमेंट या यूनियन गवर्नमेंट, इनके पास किसी भी तरीके से साक्ष्य उन्होंने लाए नहीं है। उन्होंने कोर्ट के सामने भी बहुत वेग चीज़ें रिप्लाई फाइल की है और कोई भी क्लेम करने से पहले उस चीज़ के साथ में लगाने के लिए कोई डॉक्यूमेंट लगाया नहीं है। और इसके विरुद्ध में जो हमने है, हमारे जैसे पहला पिटिशन था, उसमें भी 80-80, 90-90 पेजेस की हमारी पिटिशंस होती है और टोटल जो बड़े बड़े वॉल्यूम्स में हमारे नहीं क्या केसेस बने हुए हैं। कल रिजॉइंडर भी जो फाइल हुआ, 450 पेजेस का रिजॉइंडर है। तो इस प्रकार से हमारा जो प्रिपरेशन है, सिर्फ रिकॉर्ड पे नहीं, historical record, archaeological record और जो बाकी रिकॉर्ड्स होते हैं इससे रिलेटेड, उससे सब हमने सुप्रीम कोर्ट में रखे हुए हैं, तो जिसकी वजह से केस बहुत ज़्यादा स्ट्रांग है और निश्चित ही हम जीतने वाले हैं इस केस में। तो ये है हमारा जो है श्री दम्बारे साहब, जो advocate on record, जो हमारे इस केस के लिए, और बहुत ही young, energetic, enthusiastic और खुद बुद्धिस्ट है, तो बिल्कुल इन्होंने जो है मेरे ख्याल में कोई ऐसे कसर नहीं रखा है जिसमें हमारा जीत ना हो, जैसे इन्होंने बताया रिकॉर्ड वगैरह। और बहुत अच्छा लगता है, आप दोनों ही जो है बहुत young, energetic advocate है, तो हमें आप लोगों से बहुत उम्मीद है। आप दोनों, आप लोगों को जो है पूरे लद्दाख के लोगों से और हिमालयन लोगों के ओर से जो है हार्दिक शुभकामनाएं देते हैं। नेक्स्ट हियरिंग में कुछ अच्छी चीज़ निकल के आए, ऐसे शुभकामनाओं के साथ धन्यवाद आपका, आप दोनों का। Thank you, thank you.